အောင်ဆန်းဇာနည်ကဗျာ အောင်ဆန်းဇာနည်ဖေဖော်ဝါရီ 16မှာ ဗိုလ်ချုပ်ဝင်းနဲ့ပါ 1915 ချမ်းသာဥပါဒ ဇာတိနဲ့မှမကွဲကွဲ တိတိကျကျကိုယ်တိုင် ချင့်ချိန်ကိုင်တဲ့ဇာနည်ဘဝ မိခင်ဒေါ်စုသား 1949 ပြုံးကြတမုံလုံး မင်းသူလို့ဘုံယို ဇူလိုင် 19 ပြည်ထောင်စုရဲ့ရွှေကျူရှင် ဗိုလ်ချုပ်တော်ဘခင် ကောင်းတဲ့ရှင်တဲ့မစကား ငါတို့မေမေအား ပြည်ထောင်စုရဲ့ကျိုးပဲ့အောင် ပြည်ရှိသောခေါင်းဆောင် အနာဂတ်လူဆောင်တဲ့ဇီများ ဗိုလ်ချုပ်ချမ်းမြေ့သွား Assalamu alaikum, ken asó ze, macá ze? Alhamdulillah, bála así. Walaikum assalam wa rahmatullahi wa barakatuhu. Bála así, alhamdulillah. Te hás gorí dassé one zehétu góror mazé onor fuaindóre fonná foró hoiyó, mui dassé hás gorí saitó aiccúm de, tuáñr dassé ziín niki Burmese language asé, Burmese language dassé bicí fosón goró, mui fosón goróm de no. Ya, eçé dassé ziín niki social media mazé bicí maincé tarif gorí aiccé dassé. Te one zehétu góror mazé kelas goró, kissú fuaindó dassé tuáñttú kelas goríbolla sar, tobe mui dassé topic híkka nozomor, agottú dassé saitó aiccúm de mui one hon system loi ar dassé fonná foró de onor fuain hoddúr develop óiye. Dahá za de to alhamdulillah súñço súñço fuain. Ibá ki one privately giya mazé giya goró de niki ze? Añárar SSA zibá niki asé, híba mazé añí school or mazé ibá apply gorí. Tóile iín dassé añár góror fuain hísabe añí iínoré añár góror mazé ei jinis añí di, uggúa añár fua, uggúa añár báifut. Te aziya uggúa one ziín niki ibá ho kelas ze? Sari kelas. Endilla new curriculum ottú uggúa mui kobbiya soóm ze, kobbiya uáre mani keéngorí foré de ítara, yían ekká gorí sai fari né ze? Incállah, faribá, alhamdulillah. Te yían onottú zibá kobbiya, zibá mone hoó, zibá fosóndo lage, ibá one fuaindóre thok gorí fusár gorí soón, te one fuaindóre oboicói hoibó. Te hás gorí añí saitó óile sari kelasor mazé kobbiya honnúa asé de. Thík asé, endilla óile zibá niki အောင်ဆန်းဇာနည် kobbiya asé, kobbiya uáre one ebbar foró, ar dassé hítara keéngorí, to one keéngorí foró de yían dekóm fán, ar hítara keéngorí one line na goré de, yían dassé ki óibo añárattú yá, follow mikká óibo. To one tóile one cúru goró na ziya. Ji, incállah, tóile thík asé, oke. Tóile añí incállah cúru gorí. ကဲ သားတို့ ဒီနေ့ ကျွန်တော်တို့ အောင်ဆန်းဇာနည် ဆိုတဲ့ ကဗျာလေးကို ရွတ်ဆို ဖတ်ကြတော့မယ်။ အောင်ဆန်းဇာနည် အောင်ဆန်းဇာနည် ဖေဖော်ဝါရီ 13 မှာ ဖေဖော်ဝါရီ 13 မှာ ဗိုလ်ချုပ်မွေးနေ့ပါ ဗိုလ်ချုပ်မွေးနေ့ပါ 1915 1915 ချင်းနယ်ဥပါဒ ချင်းနယ်ဥပါဒ ဇာတိနယ်မြေ မကွေးခရိုင် ဇာတိနယ်မြေ မကွေးခရိုင် သီးခြားမြောက်ခုတိုင် သီးခြားမြောက်ခုတိုင် ကြံ့ကြံ့ခိုင်တဲ့ ဇာနည်ဘဝ ကြံ့ကြံ့ခိုင်တဲ့ဇာနည်ဘဝ မိခင်ဒေါ်စုသား မိခင်ဒေါ်စုသား 1949 1949 ပြောင်းကြွတမန်လွန် ပြောင်းကြွတမန်လွန် မြစ်ရေသွန်လို့ ဘဝင်ယို မြစ်ရေသွန်လို့ ဘဝင်ယို ဇူလိုင် 19 ဇူလိုင် 19 ပြည်ထောင်စုရဲ့ ကျေးဇူးရှင် ပြည်ထောင်စုရဲ့ ကျေးဇူးရှင် ဗိုလ်ချုပ်တို့ဖခင် ဗိုလ်ချုပ်တို့ဖခင် ကောင်းစေချင်တဲ့ မှာစကား ကောင်းစေချင်တဲ့ မှာစကား ငါတို့မေမေအား ငါတို့မေမေအား ပြည်ထောင်စုရဲ့ ကျိုးပဲ့အောင် ပြည်ထောင်စုရဲ့ ကျိုးပဲ့အောင် ပြည်ချစ်တို့ ခေါင်းဆောင် ပြည်ချစ်တို့ ခေါင်းဆောင် အနာဂတ်လူ့ဘောင် လမ်းစဉ်များ အနာဂတ်လူ့ဘောင် လမ်းစဉ်များ ဗိုလ်ချုပ်ချမ်းမြေ့သွား ဗိုလ်ချုပ်ချမ်းမြေ့သွား ကဲ အခု သားတို့ နှစ်ယောက်စလုံး ဆိုတော့ ခေါင်းစဉ်ကို ပထမဦးဆုံး ဘာလုပ်မလဲ။ စဖတ်မယ်။ ခေါင်းစဉ်ကို ဖတ်ပြီးတော့ နှစ်ယောက်စလုံး စဖတ်မယ်။ အိုကေ စမယ်။ အောင်ဆန်းဇာနည်ကဗျာ အောင်ဆန်းဇာနည်ကဗျာ အောင်ဆန်းဇာနည် ဖေဖော်ဝါရီ 13 မှာ ဗိုလ်ချုပ်မွေးနေ့ပါ 1915 ချင်းနယ်ဥပါဒ ဇာတိနယ်မြေ မကွေးခရိုင် သီးခြားမြောက်ခုတိုင် ကြံ့ကြံ့ခိုင်တဲ့ ဇာနည်ဘဝ မိခင်ဒေါ်စုသား 1949 ပြုံးကြတမုံလုံး မြစ်ရေသွန်လို့ ဘဝင်ယို ဇူလိုင် 19 ပြည်ထောင်စုရဲ့ ကျေးဇူးရှင် ဗိုလ်ချုပ်တို့ဖခင် ကောင်းစေချင်တဲ့ မှာစကား ငါတို့မေမေအား ပြည်ထောင်စုရဲ့ ကျိုးပဲ့အောင် ပြည်ချစ်တို့ ခေါင်းဆောင် အနာဂတ်လူဆောင် လမ်းစဉ်များ ဗိုလ်ချုပ်ချမ်းမြေ့သွား အောင်ဆန်းဇာနည်ကဗျာ အောင်ဆန်းဇာနည် ဖေဖော်ဝါရီ 13 မှာ ဗိုလ်ချုပ်မွေးနေ့ပါ 1915 ချင်းနယ်ဥပါဒ ဇာတိနယ်မြေ မကွေးခရိုင် သီးခြားမြောက်ခုတိုင် ကြံ့ကြံ့ခိုင်တဲ့ ဇာနည်ဘဝ မိခင်ဒေါ်စုသား 1949 ပြုံးကြတမုံလုံး မြစ်ရေသွန်လို့ ဘဝင်ယို ဇူလိုင် 19 ပြည်ထောင်စုရဲ့ ကျေးဇူးရှင် ဗိုလ်ချုပ်တို့ဖခင် ကောင်းစေချင်တဲ့ မှာစကား ငါတို့မေမေအား ပြည်ထောင်စုရဲ့ ကျိုးပဲ့အောင် ပြည်ချစ်တို့ ခေါင်းဆောင် အနာဂတ်လူ့ဘောင် လမ်းစဉ်များ ဗိုလ်ချုပ်ချမ်းမြေ့သွား အေး ကောင်းပါပြီ။ အခု အောင်ဆန်းဇာနည် အောင်ဆန်းဇာနည်ကဗျာ အောင်ဆန်းဇာနည် ဖေဖော်ဝါရီ 13 မှာ ဗိုလ်ချုပ်မွေးနေ့ပါ 1915 ချင်းနံဥပါဒ ဇာတိနမ မကွဲကင် တိကျမြတ်ကိုယ်တိုင် ကျင့်ကြံကိုင်တဲ့ ဇာနည်ဘဝ မိခင်ဒေါ်စုသား 1949 ပြုံးကြတမလွန် မြင်ရင်သူလို့ ဘုံရင်ရော ဇူလိုင် 19 ပြည်ထောင်စုရဲ့ စေကျူးရှင် ဗိုလ်ချုပ်ဒေါ်ဘခင် ကောင်းတဲ့ရှင်တဲ့ မစကား ငါတို့မေမေအား ပြည်ထောင်စုရဲ့ ရှုပေးအောင် ပြည်ရှိတော့ ခေါင်းဆောင် နာဂလူဘောင် လင်းစင်မြ ဗိုလ်ချုပ်ချမ်းမြေ့သွား။ ဟုတ်ပါပြီ။ အခုန ကျွန်တော်အနေနဲ့ ဒီကလေးတွေ ပတ်လိုက်တာ ဒါပေမဲ့ သူတို့မှာ ကလေးပဲ ရှိတော့တယ်လေ။ သူတို့မှာ ပြည့်ပြည့်ဝဝ သူတို့က မပြည့်စုံသေးပါဘူး။ အင်ရှာလာ ကျွန်တော်အနေနဲ့ ဆိုလိုချင်တာ ဒီကလေးတွေက ပြည့်စုံလာမယ်လို့ ကျွန်တော် ယူဆပါတယ်။ သူတို့ရဲ့ ကြိုးပမ်းမှုပေါ်မှာ မူတည်ပါတယ်။ သူတို့ရဲ့ ကြိုးပမ်းချက်ကတော့ တော်တော်များများ ကျွန်တော် တွေ့နေပါတယ်။ ဒီဗီဒီယိုလေးကို ကြည့်သူတွေအပေါင်းက ဒီကလေးတို့အတွက် ဒူအာလုပ်ပေးပါလို့ ကျွန်တော်အနေနဲ့ မှာလိုက်ချင်ပါတယ်။ အစ္စလာမူအလိုင်ကွမ် ဝရဟ်မတုလ္လာဟီ ဝဘရကာတု။